ສ້າງເລື່ອງຕະຫຼອດວ່າຊັ້ນ ຊ່ອງນີ້ວ່າຊັ້ນ ສົມຄົນເຮືອນໃກ້ບ້ານສາວນວນວ່າໃຫ້ເຈົ້າເນາະວ່າຊັ້ນ ພວກເຈົ້າສາມຄົນກໍເປັນຜີບ້າວ່າຊັ້ນ ຜີບ້າ ບໍ່ຕ່າງກັບມະນາວປະມານ ເປັນໄງນາງນວນວ່າຊັ້ນເນາະ ນາງນວນ ຖ້າວ່າເປັນພາສາລາວກະ ອັນແບບຄູບາອາຈານເຮົາຕອນເຮົາຍັງຮຽນເນາະ ເຫັນ FC ເອີ້ນນາງນວນນີ້ ຮູ້ສຶກແບບຄາວອະດີດ ອັນນ່າ ສະໄໝຮຽນເນາະ ນາງນວນ ອອກມາອ່ານໜັງສື ອອກມາຮ້ອງເພງ ເອົາຄະແນນເນາະ ທາງສາວນວນກໍບໍ່ຄິດໄດ້ວ່າ FC ຊິມາເອີ້ນທາງສາວນວນນີ້ນາງນວນອີກເນາະ ເພິ່ງມາໄດ້ຍິນຄຳນີ້ແລ້ວກໍຮູ້ສຶກແບບ ສະບາຍດີ ແລະ ສະຫວັດດີເດີ ພໍ່ແມ່ພີ່ນ້ອງ FC ປ້າລຸງເບິດສຸຂຸສຸຄົນເນາະ. ມື້ນີ້ກະຊິມາຕອບທາງ FC ເນາະ ທີ່ວ່າເພິ່ນຖາມເຂົ້າມາ ແລະກະແບບຕິເຕືອນຫຼາຍຫັ້ນແຫຼະເນາະ ຫຼາຍຜູ້ຫຼາຍຄົນເນາະ ຂຶ້ນສຽງດຽວກັນເລີຍເນາະ. ເພິ່ນກໍວ່າ ຫາວ່າທາງສາວນວນນີ້ແຕ່ງເລື່ອງວ່າຊັ້ນເນາະ ແຕ່ງເລື່ອງຂຶ້ນມາເອງເນາະ. ອັນນີ້ບໍ່ມີໃຜແຕ່ງເລື່ອງຂຶ້ນໄດ້ເນາະ ພີ່ນ້ອງເນາະ. ຖ້າບໍ່ມີຄວາມຈິງ ຫຼືວ່າ ມື້ນີ້ກໍທາງສາວນວນກະຊິມາຕອບເນາະ. ອັນນີ້ກໍຄືວ່າແບບວ່າ ທາງສາວນວນກໍບໍ່ໄດ້ນີ້ນັ້ນດອກ ແຕ່ວ່າຢາກໃຫ້ຮູ້ເນາະ ຢາກໃຫ້ຮູ້ຈັກເນາະ ຄົນຄົນໜຶ່ງເນາະ ຊ່ວຍເຫຼືອຄົນນີ້ ມັນຜິດບໍ່ເນາະ ພີ່ນ້ອງເນາະ. ແລະທີນີ້ເນາະ ມື້ຊືນນັ້ນເນາະ ມື້ກ່ອນທີ່ວ່າທາງສາວນວນເອົາຄລິບລົງໄປເນາະ ກະມີທາງເອື້ອຍຄົນໜຶ່ງເນາະ ທາງສາວນວນກໍບໍ່ໄດ້ແຕ່ງເລື່ອງເນາະ ນີ້ເນາະ ດຽວຊິເອົາອັນ ຂໍອະນຸຍາດທາງເອື້ອຍເພິ່ນເນາະ ຫາວ່າທາງສາວນວນນີ້ແຕ່ງເລື່ອງ ແຕ່ງເລື່ອງຂຶ້ນມາເອງເນາະ. ມີເອື້ອຍຄົນໜຶ່ງນະ ມາຂໍຄວາມຊ່ວຍເຫຼືອນີ້ຈາກສາວນວນ ແຕ່ທາງສາວນວນນັ້ນໂທຄຸຍກັບລາວເອງເນາະ ເພາະວ່າຊວນທີມງານແຫຼະ ໃຜກໍວ່າເຫັນດີວ່າໂທຖາມລາວກ່ອນເນາະ ວ່າທີ່ໄປທີ່ມາລາວເປັນແບບໃດເນາະ. ທາງສາວນວນກໍເລີຍໂທໄປຫາລາວ ແລ້ວລາວກໍເລີຍເວົ້າວ່າ ຂ້ອຍຊິຄຸຍກັບເຈົ້າໄດ້ບໍ່ເນາະ? ແລ້ວທາງສາວນວນກໍເລີຍຕອບໄປວ່າ ຖ້າວ່າເຈົ້າບໍ່ສະດວກກໍບໍ່ຕ້ອງຄຸຍເນາະ ປະມານນີ້ ເພາະວ່າລາວກໍລົ້ມປ່ວຍ ລົ້ມປ່ວຍ ຫຼືວ່າເປັນນຳຮ່າງກາຍນີ້ ກໍເປັນຫຼາຍໂລກເນາະ. ຊື່ເອື້ອຍລາວນະ ມີມີເນາະ. ອັນນີ້ເນາະ ພາບໜ້າຕາລາວ ທາງສາວນວນກະບໍ່ໄດ້ເອົາຂຶ້ນເນາະ ມື້ນັ້ນກະບໍ່ໄດ້ອັນນັ້ນ ເພາະວ່າທາງເອື້ອຍລາວບໍ່ສະດວກເປີດກ້ອງເນາະ. ແຕ່ຖາມລາວແລ້ວກໍຄິດວ່າລາວເປັນເອື້ອຍເນາະ ແລະລາວເປັນນ້ອງສາວນວນອີກນີ້ເນາະ ອາຍຸ 26 ປີວ່າຊັ້ນເນາະ. ນີ້ເນາະ ໂສມໜ້າຂອງລາວ ລາວມາຂໍຄວາມຊ່ວຍເຫຼືອຈາກສາວນວນ ທາງສາວນວນກໍເລີຍວ່າ ຖ້າຊ່ອຍໄດ້ກໍຊ່ອຍເນາະ ຖ້າວ່າເຮົາບໍ່ມີຄວາມສາມາດຊ່ອຍໄດ້ກໍຄືຊິໄດ້ແຕ່ຊ່ອຍທຳຄລິບ ຫຼືວ່າເຜີຍແຜ່ໄປເນາະ ເພື່ອວ່າຊ່ອຍມີຜູ້ຫຼັກຜູ້ໃຫຍ່ຊ່ອຍລາວຕໍ່ຫືດຕໍ່ຢາເນາະ ເພາະວ່າລາວຕ້ອງກິນຢາຢູ່ປະຈຳເນາະ. ລາວເປັນມານີ້ກໍປະມານ ຄືວ່າ 7-8 ປີໄດ້ແຫຼະເນາະ ຕາມທີ່ລາວເວົ້າເນາະ ກິນຢາຕະຫຼອດ. ແລະບາດນີ້ລາວກໍເລີຍບອກທາງສາວນວນວ່າ ຊິຄຸຍໄດ້ບໍ່ນານປານໃດເນາະ ປະມານຈັກ 4-5 ນາທີນີ້ ຂ້ອຍກໍຊິເຂົ້າຫ້ອງນ້ຳດຸໆ ປະມານນີ້ນະເນາະ. ລາວຊິເຂົ້າຫ້ອງນ້ຳດຸໆ ແບບວ່າບໍ່ສະດວກກັບເຮົາ ກໍເລີຍວາງສາຍໄປເນາະ. ກໍເລີຍມາເວົ້າກ່ຽວກັບມະນາວເນາະ ມື້ນັ້ນເນາະ. ອັນນີ້ກໍຫຼາຍຄົນກໍວ່າສ້າງເລື່ອງແຕ່ງເລື່ອງເນາະ. ບໍ່ແມ່ນແຕ່ງເລື່ອງເນາະ ຄວາມຈິງກໍຄື ຫຼັງຈາກວາງສາຍທາງເພິ່ນແລ້ວເນາະ ທາງເພິ່ນຜູ້ທີ່ຊື່ມີມີນີ້ ຂໍຄວາມຊ່ວຍເຫຼືອນີ້ເນາະ ວາງໄປແລ້ວ ແລະ ທາງສາວນວນກໍເລີຍມາເວົ້າກ່ຽວກັບມະນາວເນາະ ທີ່ວ່າໂທມາຫາທີມງານ ໃຫ້ໄປຊ່ວຍເຫຼືອປະມານນີ້ເນາະ. ທາງສາວນວນກໍເລີຍວ່າ ຄຸຍກັນຫັ້ນແຫຼະເນາະ ກໍເລີຍບອກວ່າ ບໍ່ຕ້ອງໄປຮັບລາວເນາະ ບໍ່ຕ້ອງໄປຮັບລາວດອກ ເພາະວ່າກໍຄືຫຼາຍຄູ່ຫຼາຍຄົນອອກຄວາມຄິດເຫັນຫັ້ນແຫຼະເນາະ ແມງວັນ ພໍ່ແມ່ພີ່ນ້ອງເອີຍ ອອກຄວາມຄິດເຫັນແບບດຽວກັນແຫຼະເນາະ ບອກວ່າ ບໍ່ໄປຫຍຸ້ງໄປກ່ຽວກັບລາວ ເພາະວ່າຖ້າເຮົາໄປຫຍຸ້ງໄປກ່ຽວກັບລາວແລ້ວເນາະ ລາວກໍຊິມາກໍ່ກວນ ຫຼືວ່າ ເອົາວ່າກໍ່ກວນຊະເນາະ ມັນຊິໄດ້ເຂົ້າໃຈງ່າຍໆ ກໍ່ກວນ ຫຼືວ່າມາຫາເຮົາຕະຫຼອດ ໃຫ້ຂໍຄວາມຊ່ວຍເຫຼືອຕະຫຼອດ ປະມານນີ້ເນາະ. ທຸກຄົນໄດ້ບອກວ່າ ໃຫ້ປ່ອຍວາງເນາະ ໃຫ້ລາວໄປຕາມຊີວິດລາວ ຫຼືວ່າອະນາຄົດຂອງລາວເນາະ ເວົ້າງ່າຍໆຊະ. ທາງສາວນວນເຂົ້າໃຈເນາະ ສິ່ງນີ້ເນາະ ແຕ່ວ່າຖ້າຄືເນາະ ທາງ FC ໝາຍເຖິງທີ່ຜູ້ເພິ່ນຂຽນມາເນາະ ເພິ່ນຂຽນມາວ່າ ຖ້າໃຜໄປຊ່ອຍມະນາວເນາະ ຄົນນັ້ນກໍຜີບ້ານຳກັນ ວ່າຊັ້ນເນາະ. ກໍໝາຍເຖິງວ່າ ຄືທາງສາວນວນນີ້ໄປຊ່ອຍທາງມະນາວເນາະ ຄົນດີໆນີ້ເຂົ້າໄປຊ່ອຍທາງນ້ອງມະນາວ ສົມມຸດວ່າໄປຊ່ອຍລາວນີ້ ກໍຫາວ່າທາງສາວນວນນີ້ຜີບ້າ ບ້ານຳກັນເນາະ. ມັນກະ ຖ້າເວົ້າເປັນແບບນັ້ນເນາະ ຄົນດີໆໄປຊ່ອຍຄົນໜຶ່ງເນາະ ຖ້າວ່າບ້າ ຖ້າຄິດວ່າບ້າກະແລ້ວແຕ່ເພິ່ນເນາະ. ແຕ່ທາງສາວນວນນະ ຍັງບໍ່ໄດ້ເຄີຍຊ່ອຍທາງມະນາວເລີຍເນາະ ມີແຕ່ຊ່ອຍລາວ ພາລາວໄປນີ້ໄປຫັ້ນເນາະ ທີ່ວ່າຊ່ອຍສິ່ງຂອງບໍ ຫຼືວ່ານີ້ຫັ້ນນະ ເງິນຄຳ ທາງສາວນວນບໍ່ເຄີຍຊ່ອຍລາວເນາະ. ແລະ ທີນີ້ມີຄອມເມັນຄົນໜຶ່ງເນາະ ທາງສາວນວນບໍ່ໄດ້ໝາຍສະເພາະຄອມເມັນຄົນນີ້ເນາະ ຄົນໜຶ່ງເນາະ ເພິ່ນມາເວົ້າທາງສາວນວນວ່າ ແຕ່ຂຽນມາເປັນພາສາລາວເນາະ ອັນນີ້ຂໍອະນຸຍາດອ່ານໃຫ້ຟັງເນາະທຸກຄົນເນາະ. ຄ້າຍໆແບບວ່າເພິ່ນຮູ້ຈັກກັບສາວນວນບໍ່ ຫຼືວ່າຄົນບ້ານດຽວກັນບໍ່ເນາະ ທີ່ມາຂຽນຄອມເມັນນີ້ເນາະ. ມີແຕ່ວ່າທາງສາວນວນຊິອ່ານໃຫ້ຟັງເລີຍເນາະ. ສ້າງເລື່ອງຕະຫຼອດວ່າຊັ້ນ ຊ່ອງນີ້ວ່າຊັ້ນ ສົມຄົນເຮືອນໃກ້ບ້ານສາວນວນວ່າໃຫ້ເຈົ້າເນາະ ວ່າຊັ້ນ. ຜູ້ໃດເນາະວ່າໃຫ້ທາງສາວນວນເນາະ. ຖ້າເຈົ້າເຫັນຄລິບຂ້ອຍເນາະ ກະລຸນາແບບສົ່ງຄລິບທີ່ວ່າຄົນຄົນນັ້ນເວົ້າກ່ຽວກັບຂ້ອຍນະ ມາໃຫ້ຂ້ອຍເບິ່ງແດ່ເດີເນາະ. ຂ້ອຍຢາກຮູ້ວ່າຄົນທີ່ເວົ້າຂ້ອຍນະ ມັນເປັນໃຜ ແລະ ແມ່ນໃຜເນາະ. ອັນນີ້ທາງສາວນວນຢາກຮູ້ເນາະ ບໍ່ໄດ້ວ່າຕອບໂຕ້ຖາມເຂົາ ຖາມແບບວ່າອອກຄລິບເລີຍເນາະ ເພາະວ່າເຮົາກໍບໍ່ຮູ້ຈັກກັນເນາະ ແລະກໍບໍ່ມີເຟສມີລາຍນີ້ ຈະຂຽນຄອມເມັນມາແບບນີ້ເນາະ ຂຽນມາໃນຊ່ອງທາງສາວນວນນີ້ແຫຼະ. ຈັ່ງພໍຄົນບ້ານເຈົ້າວ່າໃຫ້ເຈົ້າເນາະ ວ່າຊັ້ນ. ບໍ່ຮູ້ວ່າທາງບ້ານທາງສາວນວນນີ້ວ່າຫຍັງໃຫ້ທາງສາວນວນເນາະ. ຖ້າວ່າເຈົ້າຢູ່ບ້ານໂຄກເນາະ ກໍໃຫ້ເຈົ້າມາຫາຂ້ອຍຢູ່ເຮືອນເດີ. ເຈົ້າມີຫຍັງແບບບໍ່ສຳບາຍໃຈ ຫຼືວ່າຂ້ອງໃນມົກໃນໃຈເຈົ້າ ກໍໃຫ້ມາຫາຮອດເຮືອນເນາະ. ທາງສາວນວນຖາມແນວໃດ ທາງສາວນວນກໍຊິຕອບ ທີ່ວ່າເທົ່າທີ່ຮູ້ ເທົ່າທີ່ຈັກເນາະ. ບໍ່ໄດ້ຄຽດ ບໍ່ໄດ້ຂົມ ແຕ່ວ່າຄຳໝາຍທີ່ເຈົ້າເວົ້າມານີ້ ຂ້ອຍບໍ່ເຂົ້າໃຈຫັ້ນນະເນາະ. ອັນນີ້ຄືຖາມອອກໃນຄລິບເລີຍເນາະ ເພາະວ່າຂ້ອຍບໍ່ມີເຟສມີລາຍເຈົ້າ. ນີ້ພາສາລາວລ້ວນໆເລີຍເນາະ. ກໍມື້ນັ້ນກໍຄືເຮົາບໍ່ໄດ້ໄປຮັບຫັ້ນແຫຼະ ທາງມະນາວກໍໄດ້ເນາະ. ທາງມະນາວກໍບໍ່ໄດ້ໄປຮັບໄປຫຍັງ ກໍຫາວ່າທາງສາວນວນສ້າງເລື່ອງສ້າງລາວຂຶ້ນມາບາດນີ້ເນາະ. ອັນນີ້ຄືມວນຄວາມຈິງທັງນັ້ນເນາະ. ບໍ່ມີໃຜສ້າງເລື່ອງ. ການເວົ້ານີ້ ຖ້າບໍ່ມີເລື່ອງລາວ ຫຼືວ່າບໍ່ມີຄວາມຈິງນີ້ ບໍ່ມີໃຜສ້າງ ຫຼືເວົ້າຄອນເທັນອອກມາເອງໄດ້ເນາະ. ແລະ FC ເນາະ ທີ່ເພິ່ນຄອມເມັນເຂົ້າມາເນາະ ເພິ່ນກໍວ່າ ຖ້າເຈົ້າໄປຮັບ ເຈົ້າກໍວ່າຄືກັນ ວ່າຊັ້ນ. ແລ້ວກໍອອກສຽງດຽວກັນເລີຍເນາະ ບ້າພໍກັນແຫຼະເນາະ. ແຕ່ວ່າທາງເຮົາກໍຮູ້ສະຕິເຮົາຢູ່ ຖ້າວ່າເພິ່ນເວົ້າວ່າ ເຮົາກໍບໍ່ໄດ້ວ່າເນາະ ກໍຄືບໍ່ໄດ້ຄຽດໄດ້ຂົມເນາະ ພີ່ນ້ອງເອີຍ ບໍ່ໄດ້ຄຽດໄດ້ຂົມ. ອັນນີ້ກໍຄືແບບວ່າ ຫຼາຍຄູ່ຫຼາຍຄົນເນາະ ທາງສາວນວນກໍເຂົ້າໃຈທີ່ວ່າບໍ່ມັກ ຫຼືວ່າບໍ່ຮັກທາງນ້ອງມະນາວເພິ່ນຫັ້ນແຫຼະເນາະ. ບໍ່ຕ້ອງໄປສົນໃຈ ໃຫ້ອັນໃຈມັນ ປ່ອຍມັນໄປເລີຍ ວ່າຊັ້ນເນາະ ອອກສຽງດຽວກັນເລີຍ ອັນນີ້ເນາະ. ທາງສາວນວນບໍ່ໄດ້ຄຽດໄດ້ຂົມເດີພີ່ນ້ອງ ແລະທີ່ວ່າມາອ່ານຄອມເມັນຫັ້ນແຫຼະ ແບບວ່າ ໂອ້ຍ ຫຼາຍຄູ່ຫຼາຍຄົນທີ່ວ່າບໍ່ມັກທາງມະນາວເພິ່ນຫັ້ນແຫຼະເນາະ. ສາວນວນເລີກໄດ້ແລ້ວກັບມະນາວ ຄົນຂີ້ຄ້ານທຳງານ ຜູ້ໃຫຍ່ຊ່ວຍມາມາກແລ້ວ ໄປຊ່ວຍຄົນອື່ນເລີຍສາວນວນ ວ່າຊັ້ນເນາະ. ເອົາ ຂອບອົກຂອບໃຈເພິ່ນຫຼາຍໆເນາະ ທີ່ເພິ່ນແນະນຳເຂົ້າມາໂຕນີ້ເນາະ. ເອົາ ຂອບໃຈເພິ່ນ ພີ່ນ້ອງເອີຍ. ເອົາ ກໍມີລົບແດ່ ມີບວກແດ່ເນາະ ຜູ້ໃຫ້ກຳລັງໃຈແດ່ ແລ້ວກໍຜູ້ແນະນຳແດ່ເນາະ ແຕ່ສ່ວນຫຼາຍທີ່ລົບຫຼາຍກວ່າເນາະ. ແລະຄອມເມັນນີ້ເນາະ ເພິ່ນກໍວ່າ ພວກເຈົ້າສາມຄົນກໍເປັນຜີບ້າ ວ່າຊັ້ນ. ຜີບ້າ ບໍ່ຕ່າງກັບມະນາວ ປະມານນີ້ເນາະ ແຕ່ວ່າເພິ່ນຂຽນບໍ່ຖອງວ່າຕານາງມະນາວ ບໍ່ຕ່າງກັບມະນາວ ຊິປະມານນີ້ແຫຼະເນາະ. ຄຸບເຂົ້າກັບອອກ ສັ່ງການໃຫ້ຄົນນັ້ນຄົນນີ້ໄປສົ່ງໄປຮັບຕະຫຼອດ ບ້າ ແກມໂງ່ ແກມໂງ່ ຫຼືວ່າແກມໂກງເນາະ ເພິ່ນຂຽນວ່າແກມໂກງເນາະ ແຕ່ຊິວ່າແກມໂງ່ຫັ້ນແຫຼະເນາະ ແກມໂງ່ ປະມານນີ້ເນາະ. ຕ້ອງກິນຢາກັບມະນາວ ວ່າຊັ້ນເນາະ. ມີ FC ຄົນໜຶ່ງເພິ່ນກໍເມັ້ນໃຕ້ຄລິບເພິ່ນ ຫຼືວ່າຄອມເມັນເພິ່ນຫັ້ນແຫຼະເນາະ ຕ້ອງກິນຢາກັບນາງມະນາວແລ້ວ ນາງນວນ ບ້າພໍກັນແຫຼະເນາະ. ເນາະ ທີ່ວ່າທາງສາວນວນປວດຫົວບາງຄັ້ງນີ້ ອາດຊິເປັນຫຍັງເນາະທຸກຄົນເນາະ. ບໍ່ຂັ້ນນັ້ນດອກເນາະ ທາງສາວນວນກໍບໍ່ຂັ້ນບ້າ ບ້າແບບບໍ່ເຕັມສະເອິງດອກເນາະ. ເບຣກຈັກພັກໜຶ່ງເນາະ ເມື່ອກີ້ນີ້ນ້ອງສາວໂທມາແຕ່ໄທເນາະ ພີ່ນ້ອງເອີຍ ກໍເລີຍຄຸຍກັບເພິ່ນເພີນໄປຫຼາຍຊົ່ວໂມງເຕີບເນາະ. ຈັ່ງໃດກໍມາຕໍ່ກັນເນາະ ພີ່ນ້ອງເອີຍ. ເພິ່ນກໍຂຽນມາອີກເນາະ ຫຼາຍຄອມເມັນຫັ້ນແຫຼະເນາະ. ທາງ FC ເພິ່ນຂຽນມາ ເປັນໄງນາງນວນ ວ່າຊັ້ນເນາະ. ນາງນວນ ຖ້າວ່າເປັນພາສາລາວກໍ ອັນແບບຄູບາອາຈານເຮົາຕອນເຮົາຍັງຮຽນເນາະ ເຫັນ FC ເອີ້ນນາງນວນນີ້ ຮູ້ສຶກແບບຄາວອະດີດ ອັນນ່າ ສະໄໝຮຽນເນາະ ນາງນວນ ອອກມາອ່ານໜັງສື ອອກມາຮ້ອງເພງ ເອົາຄະແນນເນາະ. ທາງສາວນວນກໍບໍ່ຄິດໄດ້ວ່າ FC ຊິມາເອີ້ນທາງສາວນວນນີ້ນາງນວນອີກເນາະ. ເພິ່ງມາໄດ້ຍິນຄຳນີ້ແລ້ວກໍຮູ້ສຶກແບບຄາວອະດີດຕອນຮຽນເລີຍເນາະທຸກຄົນເອີຍ. ເປັນໄງນາງນວນ ກ່ອນໄປອວດນາງມະນາວ ກ່ອນໄປທຳງານ ວ່າແລ້ວໄມ່ເຖິງສັບດາ ໄມ່ເຖິງອາທິດຫັ້ນລະເນາະ ລີບໄປຮັບຊິ ເດັກປັ້ນ ເດັກປັ້ນນາງນວນ ວ່າຊັ້ນເນາະ. ໂອ້ຍ ທາງສາວນວນບໍ່ປັ້ນໃຜເດີເນາະ ບໍ່ປັ້ນໃຜ ແລະກໍບໍ່ໄດ້ໃຫ້ໃຜດີເດັ່ນເນາະ. ເອົາພໍດີພໍງາມ ເອົາສ່ຳນິໄສໃຈຄໍຂອງໃຜຂອງມັນເນາະ. ເດັກປັ້ນວ່າຊັ້ນເນາະ ວ່າທາງສາວນວນປັ້ນແຫຼະເນາະ. ແລ້ວກໍມີທາງຄູບາອາຈານເພິ່ນກໍເຂົ້າມາເປັນກຳລັງແຮງໃຈເນາະ. ຂອບອົກຂອບໃຈເພິ່ນຫຼາຍໆເນາະ ທີ່ເພິ່ນຕັກເຕືອນ ແລ້ວກໍເວົ້າການນິໄສຂອງມະນາວຫັ້ນແຫຼະເນາະ ເທົ່າທີ່ເພິ່ນເບິ່ງຄລິບເນາະ. ນີ້ເພິ່ນໃຫ້ເຂົ້າມາກຳລັງໃຈ ແລະກໍທາງແມ່ໆ FC ເນາະ ທີ່ເພິ່ນເຄີຍຕິດຕາມເນາະ ເພິ່ນກໍໃຫ້ກຳລັງໃຈ ຂອບອົກຂອບໃຈເນາະ. ແລະກໍມີທາງ FC ຜູ້ດີເນາະ ເພິ່ນກໍຫາທາງອອກ ຫຼືວ່າແຍງໆຫັ້ນລະເນາະ ທາງໄປທາງມາເນາະ ເພິ່ນກໍວ່າ ໃຫ້ແມ່ ພີ່ຊາຍ ຫຼື ຍາດຂອງເທີໄປຮັບເທີເຖາະ ເພາະວ່າ ແລ້ວກໍຈຸດໆໆເນາະ ເພິ່ນຫວັງດີເນາະ ແລ້ວເພິ່ນກໍຂຽນຕໍ່ມາວ່າ ເພາະເທີຕ້ອງຫາເງິນເພື່ອຈ່າຍຄ່າຢາໃນອີກໄມ່ກີ່ເດືອນຂ້າງໜ້າ ໄມ່ໃຊ່ເພື່ອລ້ຽງດູແມ່ ແລະ ນ້ອງຊາຍ ພວກເຂົາເປັນຄອບຄົວຂອງເທີ ພວກເຂົາຕ້ອງຊ່ວຍດູແລ ປະມານນີ້ເນາະ ເພິ່ນກໍຂຽນມາຫຼາຍຢູ່ເດ້ເນາະ ພີ່ນ້ອງເອີຍ. ເນາະ ໂອ້ ທາງສາວນວນກໍໄດ້ ເຊົາຊ່ວຍເຫຼືອໄດ້ແລ້ວສາວນວນວ່າເນາະ FC ເພິ່ນແນະນຳເຂົ້າມາເນາະ ອັນນີ້ເພິ່ນກໍແນະນຳທາງດີ ຫຼືວ່າທາງອອກໃຫ້ທາງເຮົາຫັ້ນແຫຼະເນາະ ຂອບມຸກຂອບໃຈເພິ່ນຫຼາຍໆເນາະ. ວັນນີ້ກໍຄືມານັ່ງຕອບຄອມເມັນທາງ FC ເນາະ ແລ້ວກໍມາອ່ານໃຫ້ຟັງເນາະ. ເຂົາຊ່ວຍເຫຼືອໄດ້ແລ້ວສາວນວນ ນາງມະນາວຂີ້ຄ້ານແລ້ວ ກະຂີ້ຕົວະນຳມັນບໍ່ໄດ້ ນອນເວັນກັບບໍ່ໄດ້ ຢ່າງເລາະບ້ານຜູ້ໃຫຍ່ໃຈດີເຄີຍຊ່ວຍ ກໍຖອຍອອກໜີໝົດແລ້ວ ວ່າຊັ້ນເນາະ. ອ້າວເນາະ ອັນນີ້ຄືຄວາມຄິດເຫັນຈາກເພິ່ນເນາະ ພີ່ນ້ອງເອີຍ. ແລ້ວກໍມີຄອມເມັນໜຶ່ງເນາະ ເພິ່ນກໍວ່າ ຍາດຕິພີ່ນ້ອງເຂົາມີຢູ່ ບໍ່ຕ້ອງໄປຫຍັງກັບເຂົາ ຖ້າບໍ່ອອກ ຢາກທົວລົງນະສາວນວນ ວ່າຊັ້ນ ຖ້າບໍ່ຢາກທົວລົງ ວ່າຊັ້ນເນາະ. ເພິ່ນກໍຢ້ານແບບວ່າ ເພິ່ນຫວັງດີເນາະ ອັນນີ້ແບບວ່າ ເຮົາບໍ່ຕ້ອງໄປຫຍຸ້ງໄປກ່ຽວກັບມະນາວ ເພາະວ່າຍາດຕິພີ່ນ້ອງເພິ່ນກໍມີຢູ່ ວ່າຊັ້ນເນາະ. ດຽວໂດນທົວລົງເນາະ ກໍຄືຫຼາຍຄູ່ຫຼາຍຄົນທາງ FC ຫັ້ນແຫຼະເນາະ ກໍຄືມື້ນີ້ແຫຼະ. ເອົາ ຂອບມຸກຂອບໃຈເພິ່ນຫຼາຍໆ ພີ່ນ້ອງເອີຍ ທີ່ເພິ່ນຫວັງດີເນາະ ແລະກະຂຽນເຂົ້າມາເປັນກຳລັງແຮງໃຈ ແລະກະຕັກເຕືອນສິ່ງດີໆເນາະ ບໍ່ປະບໍ່ຖິ້ມທາງສາວນວນເນາະ. ເອົາ ຂອບມຸກຂອບໃຈ ກໍຂໍໃຫ້ຄອບຄົວຂອງທ່ານຈະເລີນຮຸ່ງເຮືອງເດີ ເຮັດທຸລະກິດການຄ້າການຂາຍ ກໍຂໍໃຫ້ເຮັງໆປັງໆເນາະ ເງິນໄຫຼນອງ ທອງໄຫຼມາບໍ່ຂາດສາຍເດີ ສຳເລັດທຸກຢ່າງທຸກປະການທີ່ຫວັງ ແລະ ຄາດໄວ້ເນາະ. ແລ້ວກະຫຼາຍຄູ່ຫຼາຍຄົນຫັ້ນແຫຼະເນາະ ເພິ່ນຫວັງດີ ແລ້ວກະເຂົ້າມາເປັນກຳລັງແຮງໃຈ ແລ້ວກະເພິ່ນກະວ່າ ຢ່າໄປເຊື່ອນາງມະນາວ ສາວນວນ ມະນາວມັນເປັນຄົນຂີ້ກຽດ ເຂົາສອນອະໄລກໍໄມ່ເຊື່ອຟັງ ຢ່າງແມ່ມະນາວບອກນະ ແລະ ພູດພາສາຄົນໄມ່ຮູ້ເລື່ອງ ເນາະ ກະຊິປະມານນັ້ນແຫຼະເນາະ ພີ່ນ້ອງເນາະ. ທາງມະນາວເພິ່ນກະໄດ້ ເພາະວ່າອາດຊິຊິນ ຫຼືວ່າແນວໃດເນາະ ວ່າລາວບ້າ ກະບໍ່ແມ່ນບ້າເນາະ ພີ່ນ້ອງເອີຍ ເຮົາກະຖາມຫຍັງກໍຮູ້ເລື່ອງຢູ່ໄດ໋ເນາະ. ແຕ່ວ່າບ້າ ຫຼືວ່າບໍ່ແມ່ນ ຄັນບ້າປ່ວງເນາະ ຖ້າວ່າບ້າປ່ວງນີ້ຊິໄປເລີຍເນາະ ຊິບໍ່ບອກບໍ່ກ່າວ ຊິເກັບຂີ້ເຫຍື້ອໃບຕອງນຳຮິມທາງຖະໜົນຫົນທາງພຸ້ນລະເນາະ. ອັນນີ້ລາວກໍແບບວ່າປົກກະຕິແລ້ວເນາະ ກໍຄືເວົ້າຫັ້ນແຫຼະ ລາວກໍຊ່ວງດີສາຍບຸນຊ່ອຍລາວນີ້ລະເນາະ ລາວກໍໄດ້ ແຕ່ກີ້ກໍຄືເວົ້າໄປເລື້ອຍໆເນາະ ທຸກຄົນກໍອາດຊິຮູ້ຢູ່ ຖ້າຕິດຕາມລາວ. ສາວນວນດູໜ້ານາງມະນາວ ເຂົາຄຸມສະຕິຕົວເອງໄມ່ໄດ້ ຖ້າໃຄທຳຕາມເຂົາກໍຈະເປັນແບບນີ້ ຄົນດີກໍຈະບ້າໄປດ້ວຍ ຢ່າຕາມໃຈຄົນແບບນີ້ ປ່ອຍໃຫ້ຜົວດູແລດີ ພໍກັບມາດຽວກໍຄິດເຖິງຜົວ ກໍໃຫ້ພາໄປ ໃຫ້ສາວນວນພາໄປ ປະມານນີ້ລະເນາະ ເພິ່ນຂຽນມາ. ແມ່ນເນາະ ກໍແບບວ່າ ຄົນດີຄືເຮົານີ້ຊິໄປເປັນບ້າກັບລາວ ກໍສ່ຳຊິບ້າຫັ້ນນະເນາະ ພີ່ນ້ອງ ສ່ຳຊິໄປຄຳຕາມລາວວ່າມາຫັ້ນແຫຼະເນາະ. ອັນນີ້ກໍ ເອົ້າ ຖືວ່າທຸກຄົນກໍຄືຫວັງດີເນາະ ອັນນີ້ທາງສາວນວນເຂົ້າໃຈ ຂອບອົກຂອບໃຈທຸກໆຄົນຫຼາຍໆເນາະ. ແຕ່ວ່າທາງສາວນວນນີ້ມາຂ້ອງໃຈ ມີຄອມເມັນໜຶ່ງຫັ້ນແຫຼະ ເປັນພາສາລາວເນາະ ທີ່ວ່າເວົ້າກ່າວທາງສາວນວນວ່າ ຈັ່ງພໍຄົນໃນບ້ານເຈົ້າຈັ່ງເວົ້າເຈົ້າເນາະ ຢາກຮູ້ວ່າແມ່ນໃຜຫັ້ນແຫຼະເນາະ. ທາງສາວນວນກໍເລີຍມາອ່ານ ຟັງເລີຍບາດນີ້ເນາະ ຖືວ່າມາຕອບທາງ FC ແລ້ວກໍຂອບມົກຂອບໃຈທາງ FC ເນາະ ຫຼາຍຄູ່ຫຼາຍຄົນເພິ່ນກໍວ່າບໍ່ໃຫ້ທຳຕາມະນາວເນາະ ຄົນດີຄືເຮົາກໍຊິເປັນບ້າຄືລາວປະມານນີ້ເນາະ. ນີ້ຄືເພິ່ນຫວັງດີເນາະ ບໍ່ແມ່ນວ່າເພິ່ນນີ້ໆນັ້ນໆເນາະ ພີ່ນ້ອງທາງສາວນວນເຂົ້າໃຈເນາະ. ແລະທາງສາວນວນນີ້ເມື່ອຮູ້ຂ່າວເນາະ ກໍຄືທາງທີມງານໂທມາມື້ວານນີ້ແຫຼະວ່າ ມີເຖົ້າແກ່ທາງມະນາວໂທມາຫາລາວເນາະ ແລ້ວກະເພິ່ນກະເລົ່າໃຫ້ຟັງເນາະ ທີ່ວ່າອາການມະນາວເປັນມື້ກ່ອນຫັ້ນເນາະ ທີ່ວ່າທາງເຮົາບໍ່ໄປຮັບນະ ລາວບໍ່ບອກລາຍລະອຽດ ພີ່ນ້ອງເອີຍ. ທີ່ແທ້ລາວເປັນແບບວ່າລາວເມື່ອຍ ລາວເພຍຫັ້ນແຫຼະ ປະມານແບບບໍ່ມີຫຼ້ຽວແຮງປະມານນີ້ເນາະ ລາວຄິດແບບວ່າກະບໍ່ລອດໃນຮ່າງກາຍ ແລ້ວກະເລີຍຢາກມາຫາແມ່ບໍ່ ຢາກມາຫາຄອບຄົວບໍ່ ອັນນີ້ເຮົາກໍບໍ່ຮູ້ດອກເນາະ ເທົ່າທີ່ທາງເຖົ້າແກ່ມະນາວເພິ່ນເລົ່າໃຫ້ທາງທີມງານເຮົາຟັງຫັ້ນແຫຼະ. ເລີຍທີມງານເລົ່າໃຫ້ຟັງມື້ວານນີ້ ມະນາວບໍ່ໄດ້ແກ້ງເອົາວ່າຊັ້ນ ມະນາວບໍ່ໄດ້ຢາກມາ ແຕ່ວ່າຮ່າງກາຍມັນອ່ອນເພຍຫຼາຍ ກໍເລີຍແບບແທບຈະບໍ່ໄຫວຫັ້ນນະ ມັນອ່ອຍ ອີ່ຫຍັງກໍ ອ່ອນຫຼ້ຽວອ່ອນແຮງເນາະ ແບບບໍ່ໄຫວຫັ້ນແຫຼະເນາະ. ກໍເລີຍວ່າຢາກມາ ກໍເລີຍເຖົ້າແກ່ລາວກໍດີເນາະ ເພິ່ງຈະໄປ ລາວກໍເລີຍໃສ່ຫືດໃສ່ຢາທານັງໃຫ້ທາງມະນາວ ຖືວ່າອາການລາວດີແລ້ວຕອນນີ້ເນາະ ດີຂຶ້ນແລ້ວ ເພາະວ່າໃສ່ຢາສະເລາະສະໂລມນີ້ແຫຼະເນາະ ວ່າຢາບຳລຸງຊູແຮງລາວຫັ້ນແຫຼະ ແລະມີອາການດີຂຶ້ນເນາະ ລາວກໍເລີຍຕັດສິນໃຈວ່າບໍ່ກັບມາແລ້ວວ່າຊັ້ນເນາະ ຢູ່ກັບລູກກັບຜົວຕໍ່ ແລ້ວກໍຊິເຮັດກັບເຂົ້າກັບນ້ຳໃຫ້ລູກໃຫ້ຜົວ ງານການນີ້ຄືຊິບໍ່ໄດ້ເຮັດເນາະ ຄືຊິແບບຊ່ອຍດູແລກັບເຂົ້າກັບນ້ຳໃຫ້ລູກໃຫ້ຜົວ ຊັກເສື້ອຊັກແພຫັ້ນແຫຼະເນາະ. ເອົາ ກໍຖືວ່າດີເນາະ ທາງເຮົາກໍບໍ່ໄດ້ເຈດຕະນາວ່າຊິໄປຮັບລາວດອກເນາະ ມື້ນັ້ນກໍຄືແຈ້ງ FC ຫັ້ນແຫຼະ ບໍ່ໄດ້ໄປດອກ ບໍ່ແມ່ນວ່າລາວເວົ້າຫຍັງເຮົາກໍຊິໄປເນາະ ກໍຄືທາງ FC ວ່າເຂົ້າມາຫັ້ນລະ ຄົນດີຊິກາຍເປັນບ້າ ບ້ານຳລາວເນາະ ຄົນຊ່ອຍ ຄົນດີແຕ່ວ່າໄປຊ່ອຍລາວກໍຊິຄົນເປັນບ້ານຳກັນຫັ້ນນະເນາະ. ອັນນີ້ຄືບໍ່ຜິດເນາະ ທາງສາວນວນຕອບເລີຍວ່າທີ່ຂຽນມານີ້ບໍ່ຜິດເນາະ ກໍຖືວ່າເຂົ້າໃຈເນາະທຸກຄົນເນາະ. ເອົາ ຂອບມົກຂອບໃຈຫຼາຍໆ ເບິດສູ່ຜູ້ສູ່ຄົນຫັ້ນລະ ທີ່ເຂົ້າມາຕິດຕາມ ແລະກໍຮັບຊົມ ເຂົ້າມາເປັນກຳລັງແຮງໃຈ ເຂົ້າມາຄອມເມັນເນາະ ແລ້ວກໍແນະນຳສິ່ງດີໆ ພໍໄດ້ໃຫ້ເຮົາເຈົ້າຂອງຊ່ອງມີຄວາມຄິດຄວາມອ່ານ ພໍໄດ້ມີຄວາມຮູ້ເນາະ ແລະກໍຄວາມສະຫຼາດເພີ່ມເຕີມຂຶ້ນມາອີກເນາະ ພີ່ນ້ອງເນາະ. ຂອບມົກຂອບໃຈຫຼາຍໆ ເບິດສູ່ຜູ້ສູ່ຄົນຫັ້ນລະ ຂໍໃຫ້ມີແຕ່ສຸຂະພາບຮ່າງກາຍແຂງແຮງ ແຂງແຮງເນາະ ມີແຕ່ສິ່ງດີໆເຂົ້າມາໃນຄອບຄົວຂອງທ່ານເນາະ ທຸກໆທ່ານເນາະ ທີ່ເຂົ້າມາເບິ່ງຄລິບທາງສາວນວນ ກໍຂໍໃຫ້ຈະເລີນຮຸ່ງເຮືອງໄປເມືອໜ້າເນາະ. ນອນຫຼັບກໍຂໍໃຫ້ໄດ້ເງິນໝື່ນ ນອນຕື່ນຂໍໃຫ້ໄດ້ເງິນແສນ ເວນມືມາກໍມີແຕ່ໂຊກແຕ່ລາບເດີເນາະ. ຂໍພອນຫຍັງກໍຂໍໃຫ້ໄດ້ສຳເລັດທຸກສິ່ງທຸກປະການເນາະ ພໍ່ພີ່ນ້ອງເອີຍ. ຂໍໃຫ້ມີແຕ່ສິ່ງດີໆເຂົ້າມາຫາທຸກໆຄົນເນາະ. ໂດຍ ຈັ່ງໃດຄລິບນີ້ກໍບໍ່ມີຫຍັງຫຼາຍເນາະ ຖ້າວ່າເວົ້າຜິດ ເວົ້າຖືກຜິດພາດປະການໃດ ກໍຂໍໂທດຂໍອະໄພພີ່ນ້ອງ FC ປ້າດຸ່ງເບິດສູ່ຜູ້ສູ່ຄົນຫັ້ນລະ ພີ່ນ້ອງເອີຍ. ສຳລັບຄລິບນີ້ທາງສາວນວນກໍຊິໄດ້ຂໍຈົບຄລິບພຽງເທົ່ານີ້ເດີເນາະ ຂໍກ່າວຄຳວ່າສະບາຍດີ.